ຈັກແມ່ນເພິ່ນເຮັດອີ່ຫຍັງສຽງດັງກ້າງໆ ຢູ່ໃນຫ້ອງກໍໄດ້ຍິນສຽງດັງເຕິ້ງໆ ນີ້ ອອກມາເບິ່ງແລ້ວເຫັນນີ້ ຟັກດູກ ແມ່ຄ້າຟັກດູກ ເອີຍ ບໍ່ແມ່ນແມ່ຄ້າເອີຍ ເຊຟກະທະໃໝ່ ວ່າດູ ມື້ນີ້ເຮັດເມນູອີ່ຫຍັງ? ເຮັດອາຫານຍີ່ປຸ່ນ ໂອ້ຍ ບໍ່ແມ່ນ ຕົ້ມຍຳກຸ້ງ ອາຫານຍີ່ປຸ່ນພຸ້ນໃດ ຈະໂດດດີໃຈເດ້ ຕົ້ມຍຳກຸ້ງ ນີ້ ເອົາກຸ້ງວ່າຊັ້ນ ຮະ ກຸ້ງແຊ່ນ້ຳປາ ກຸ້ງແຊ່ນ້ຳປາ ບໍ່ ອັນນີ້ມັນເຫຼືອຈາກກຸ້ງແຊ່ນ້ຳຕາຫັ້ນ ແລ້ວບັດນີ້ ອັນທີ່ເຫຼືອເພິ່ນຈະມາເຮັດຕົ້ມຍຳວ່າຊັ້ນເດ້ ເພິ່ນບໍ່ໃຫ້ເສຍແມ່ນແຕ່ໜ້ອຍໜຶ່ງນີ້ ຕ້ອງທຸກຢ່າງ ທຸກອັນ ທຸກແນວ ຕ້ອງໃຊ້ໃຫ້ເກີດປະໂຫຍດສູງທີ່ສຸດ ປະຢັດລາຍຈ່າຍເນາະ ແມ່ນບໍ່ເຈົ້າຄ່ະ? ເຮົາກໍມີເດ້ນະ ວ່າເຮົາບໍ່ມີຂີງ ຂີງຢູ່ໃສ? ມື້ວານເຮົາໄດ້ຫັ້ນແມ່ນຂີງຫ່ຽວແຫ້ງ ແລ້ວມື້ນີ້ເຮົາໄດ້ຂີງງາມໆ ແລ້ວບັດນີ້ ປາດ ຕອນນັ້ນກິນແລ້ວມັນເຄັມ ຕອນນີ້ຢ່າວ່າເດີ ຊິເຮັດຈົນຈາງໆ ບໍ່ເອົາເດີ ບໍ່ເອົາ ໄມ່ມີວັນລະໜອກ ມັນຕ້ອງແບບ ອັນນີ້ຄືຕ້ອງແບບສຸດຍອດ ແຊບຊອຍອີ່ຫຼີ ດຽວເຮົາໄປເບິ່ງວ່າມັນເປັນຈັ່ງໃດ ຕົ້ມນ້ຳໃສ່ໃນໝໍ້ລະ ຢູ່ເບື້ອງນັ້ນ ໂອເຄ ໄປເບິ່ງ ແຍກໄວ້ຫົວກຸ້ງຕ່າງຫາກ ແລ້ວກໍອັນນີ້ບໍ່ແມ່ນຫົວກຸ້ງເດ້ເນາະ ອັນນີ້ມັນໂຕເຕັມໆເລີຍແມ່ນບໍ່? ແມ່ນແຫຼະ ປ້າ ເຮົາຊື້ອັນນັ້ນ ເຮົາໄດ້ກິນສອງຄາບ ມັນຖືວ່າແບບລາຄາເກີນຄຸ້ມ ບັກເຜັດ ບັກເຜັດຈະໃສ່ຈັກໜ່ວຍນັ້ນ ບໍ່ເອົາເດີ ເຜັດແຮງຫັ້ນນະ ມັນກໍບໍ່ເຜັດດອກ ບໍ່ເຜັດແຮງຕິ ອັນນີ້ກໍເໝືອນເດີມເໝືອນເກົ່າເນາະ ຂີ້ໜູເອງຄ່ະ ມັນເຜັດມາກເລີຍຄ່ະ ແລ້ວກໍອັນເຮັດ ອັນນີ້ກໍຈະຕັດເອົາແຕ່ຫົວມັນ ຫຼືວ່າເອົາທັງໂຕເຕັມໆ ເອົາທັງໂຕມາເລີຍເນາະ ແລ້ວຈະເບິ່ງວ່າຜູ້ໃດຫັ້ນຈະກິນຫົວຫຼາຍກວ່າໝູ່ ແລ້ວຜູ້ໃດຈະກິນຫາງ ເຮົາຄິດວ່າຫາງນີ້ຄືຈະຊະນະ ເຮົາຊະນະ ฉันชอบมากเลยค่ะ ອັນນີ້ກໍຄືປາດຄືເທື່ອແລ້ວຫັ້ນບໍ່? ແມ່ນ ປາດອອກນັ້ນຄືອະໄລຄະ? ເປັນຂີ້ໜູເອງຄະໃຊ່ໄໝຄະ? ຂີ້ກຸ້ງ ຂີ້ກຸ້ງ ມັນຈະຕອບວ່າຂີ້ກຸ້ງເອງຄະ ອັນນີ້ແມ່ນເຄື່ອງຫອມ ເຂົາມີລະ ລ້າງ ລ້າງ ອໍ ນະບັດນາວເນາະ ໄດ້ມອບໝາຍໜ້າທີ່ໃຫ້ມາລ້າງອັນນີ້ ຄິດວ່າມັນຈະແລ້ວ ເບິ່ງຈະໃຊ້ເວລາຈັກນາທີເນາະ ເຮົາຈະຕີລ້າງເປັນເທື່ອໃບ ເທື່ອໃບ ແລ້ວປືດມາເບິ່ງໂຕນີ້ ຫຼັງຈາກນັ້ນແລ້ວເຮົາກໍຈະເອົາອັນນີ້ໄປລ້າງ ແລ້ວ ແລ້ວກໍມາຖ່າຍຕໍ່ແປັບໜຶ່ງ ເຈ້ ທຳໄມເທີທຳກັບຊັນຢ່າງເນີ້ຍ? ເທີເອົາອະໄລໄປໃສ່ຂ້າງໃນເຮີ? ບອກຂ້າເຈົ້າມາ ນະບັດນີ້ ກຸ້ງຂອງຂ້າ ຂ້າບໍ່ໄດ້ເຫັນດ້ວຍຕາເປົ່າວ່າເອົາກຸ້ງມາໃສ່ມາຍໍແລ້ວມັນເປັນຈັ່ງໃດເນາະ. ອົກຫັກຢ່າງແຮງຄ່ະ ປາດ ມັນກຳລັງ ນີ້ໆໆ ມັນກຳລັງຈະໃຫຍ່ໆໆ ດຽວມັນກໍໂພງໃຫຍ່ໆແລ້ວແມ່ນບໍ່? ອ້າວ ມັນບໍ່ແມ່ນ ມັນຈະຕຶງຂຶ້ນ ຕຶງຂຶ້ນ ໄມ່ ເຮົາຄິດວ່າດຽວມັນລະຈະໃຫຍ່ຈະບານເຂົ້າ ອັນນີ້ຄື ໂອ້ ເຄື່ອງຫອມນີ້ ເອົາເຄື່ອງຫອມມາໃສ່ ມັນຈະຫອມໂພດ ກຶກໆໆໆ ຫອມຫວນສະທວນຫົວໃຈ ນີ້ ໂອ້ຍ ໄດ້ກິນງ່າຍໆ ຕົ້ມກຸ້ງນີ້ເຮົາໃຊ້ເວລາຈັກນາທີວະ? ບໍ່ຮອດ 10 ນາທີກະ 15 ນາທີ ແຕ່ຖ້າເປັນເຮົາແຊງກິນນີ້ 1 ຊົ່ວໂມງມັນກໍບໍ່ເສັດຄ່ະ ເອົາອະໄລມາໃສ່? ເອົາກຸ້ງ ເອົາກຸ້ງ ກຸ້ງ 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 ປືດໂທ້ ໂທ້ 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 ເປັນຈັ່ງໃດ? ເຫຼືອແຕ່ ມີແຕ່ຫົວກຸ້ງ ນີ້ຫົວກຸ້ງ ວ້າຍ ໂນ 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 ບໍ່ແມ່ນຫົວກຸ້ງໃນຕອນນີ້ນີ້ ມັນສີອ່ອນໆ ສີຂາວໆ ເຢ້ ອ້າວ ມັນສຸກ ສຸກແລ້ວຫວາ? ປາດ ຄືມາໄວແທ້ ໃຊ້ເວລາຈັກນາທີຫວາ? ບໍ່ຮອດ 10 ນາທີ 15 ຄືຊິບໍ່ຮອດເດ້ ບໍ່ ອັນຕົ້ມນີ້ບໍ່ຕ້ອງຕົ້ມເລີຍ ນີ້ ຄືຈັ່ງຊີ້ນີ້ ເອົາເຄື່ອງຫອມໄປໃສ່ ປາດ ນີ້ ໃສ່ຮຽບຮ້ອຍ ຕອນນີ້ຄືພ້ອມ ໂອ້ ຕາຍແລ້ວ ຕາຍແລ້ວ ຈະພ້ອມເສີບແລ້ວເດີ ຄົນທີ່ກຳລັງຫິວຢູ່ນະຕອນນີ້ ຫິວແທ້ ໂອ້ ມັນບໍ່ມີແຮງແບບຫິວໆນີ້ ຢູ່ນຳເຮົາມັນຕ້ອງແບບຫິວຕະຫຼອດ ຫິວຕະຫຼອດການ. ໂອ້ຍ ເຂົ້າເຈົ້າເຮົາຍັງບໍ່ໄດ້ອັນນັ້ນເທື່ອຕິ. ສຸກແລ້ວຕິ? ມັນສຸກ ແຕ່ມັນປຽກ ມັນເປັນເຂົ້າປຽກເຂົ້າລະ. ໂຕເອົານ້ຳໃສ່ໜ້ອຍ ຈາງ. ນັ້ນຍັງຫອມ ຈາງເນາະ. ສົ້ມ ນີ້ເອົາເກືອມາເພີ່ມໃສ່ອີກໜ້ອຍໜຶ່ງ. ຕອນນີ້ຄືພ້ອມເສີບ ພ້ອມຮັບປະທານແລ້ວຈ້າ. ໂອ້ ເສຍດາຍກ້ອງມັນບໍ່ແຈ້ງ ຄັນກ້ອງແຈ້ງແລ້ວຊິຮັບຮອງເຫັນຄລິບນີ້ນ້ຳຕາ ນ້ຳລາຍ ນ້ຳລາຍແມ່ນນ້ຳຕາເດີ ນ້ຳລາຍມັນໄຫຼຍວດໆ. ຕອມນ້ຳລາຍມັນກຳລັງຫຼັ່ງໄຫຼກັນເຂົ້າມາເທມາ. ຢ່າບອກນະວ່າຈະເອົາອັນນີ້ໃສ່ອີກ. ອັນນີ້ຄືເຮັດອີ່ຫຍັງ? ຂົ້ວຜັກ. ຂົ້ວຜັກ. ຂົ້ວຜັກອີ່ຫຍັງ? ຂົ້ວຜັກ ຜັກເຫຼືອກິນມື້ຄືນ. ອໍ ອັນນີ້ຄືຜັກທີ່ເຫຼືອກິນແຕ່ມື້ຄືນ ແລ້ວຈະເອົາມາຂົ້ວ. ໂອ້ ເພິ່ນໜ້ອຍໜຶ່ງກໍ ໂອ້ ກໍເປັນຕາແຕງ ແຕງແລ້ວ ແລ້ວກໍກິນ ກິນແລ້ວ ແລ້ວກໍນອນ ນອນແລ້ວ ແລ້ວກໍຕື່ນ ຕື່ນແລ້ວ ແລ້ວກໍໄປດອງ. ເຢ້. ໄປເຮັດວຽກ. ຕາມຕາລາງຂອງມື້ນີ້ມີຫຍັງຫຼາຍນະ ກິນແລ້ວ ແລ້ວກໍນອນ. ໂອ້ ຍັງອາບນ້ຳອີກ ຕາຍ. ອັນອາບນ້ຳຄືສິ່ງທີ່ແບບຂີ້ຄ້ານທີ່ສຸດຂອງທຸກຄືນ. ເບິ່ງຂັ້ນຕອນ. ໂອ້ ອັນນີ້ ໂອ້ ເຮົາຈະເອີ້ນວ່າຂົ້ວ ເຮົາຈະເອີ້ນເມນູມັນວ່າຈັ່ງໃດວະ? ຂົ້ວຜັກລວມມິດ. ຂົ້ວຜັກລວມມິດ ຫຼືວ່າຂົ້ວຜັກເຫຼືອ ຂົ້ວຜັກເຫຼືອ. ດູດີ ຕ້ອງເວົ້າດູດີ. ຂົ້ວຜັກເຫຼືອ ເບິ່ງນະ ເພິ່ນຊອຍ. ເຢ້ ມັນຕ້ອງ ໂອ້ ວົງໄວ້ ມີແຕ່ສາມບາດກໍລຽບຮ້ອຍ. ແມ່ນຫຍັງນະ ໃສ່ນ້ຳມັນເລີຍເນາະ. ຢ່າຟ້າວໃສ່ ຢ່າຟ້າວໃສ່ເທື່ອ. ໂອເຄ ອັນຕໍ່ໄປກໍຄືອັນຕໍ່ມາ ເບິ່ງລີລາ ຖ້າເບິ່ງວ່າຈະໃສ່ອັນນ້ຳມັນ ກໍບໍ່ເຫັນໃສ່ຈັກເທື່ອ. ເສັ້ນລອນ ໄດ້ ເຮົາມີເສັ້ນລອນບໍ່? ມີແລ້ວກໍໃສ່ເສັ້ນລອນ. ເສັ້ນລອນຢູ່ໃສ? ຢູ່ຕູ້ເຢັນຫວາ? ບໍ່ໃສ່ກໍໄດ້ຕິບໍ່? ຄື ແລ້ວແຕ່ຄ່ະ. ອັນເນີ້ຍເຮັດຈັ່ງໃດກໍກິນໄດ້ທັງນັ້ນ. ຕອນນີ້ນະ ຈະກິນໝົດທັງໝໍ້ຫັ້ນນະ. ເຫັນນະ ມື້ໃດຫິວເຂົ້າມາ ແບບຫິວໆມາແລ້ວກິນເຂົ້າແລ້ວຕົກໃຈກໍຫຼຽວໄປເບິ່ງແລ້ວໝໍ້ໜຶ່ງກ້ຽງເລີຍ. ອະໄລ? ໂອ້ ມັນຫອມໆ ແມ່ນຫອມໝາກໝີ່. ມາໆ ກຳລັງ ຕອນນີ້ຄືມາຕັກ ຕັກອີ່ຫຍັງ? ຕັກອັນນີ້ ກຸ້ງອົກ. ດຽວເອົາງ່າຍອັນນີ້ມາໃສ່ນີ້ກ່ອນ. ມັນຂາວໂພດ. ໂອເຄ ນີ້ແຫຼະ. ມັນຂ້າງອີ່ຫຍັງ? ນີ້ ຕັກກຸ້ງ. ອູ້ ບໍ່ ມັນນ້ອຍໂພດ. ມັນຕ້ອງຕົວນີ້ນີ້. ໂອ້ ຕາຍແລ້ວ ຕາຍແລ້ວ ມັນຫຼົ່ນ. ເອົ້າ ເຈ້ໄພນີ້ກິນເຂົ້າແລ້ວຫຼືວ່າ ຄືວ່າມິດງຽບໝົດ. ມັນແບບກິນສົ້ມໆໆ ລອຍຂຶ້ນມາ ແລ້ວຄິດຮອດຕົ້ມໝີ່ແດ່. ແຕ່ວ່າອັນນີ້ມັນຈະຕ້ອງອະລ່ອຍເປັນຮ້ອຍເທົ່າພັນເທົ່າ. ໂອ້ ຕັກໃຫ້ໝົດບໍ່ ຫຼືວ່າຕັກໄວ້ຈົ່ງເຄິ່ງໜຶ່ງ? ຮະ? ຕັກໝົດ. ໂອ້ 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 ຕັກອັນນີ້ກໍອົດແລ້ວນະ. ເອີຍ ບໍ່ໄດ້ເຫັນຊ້ຳ. ເຈົ້າ ຜັກເຫຼືອນີ້ ດຽວຂົ້ວຜັກເຫຼືອແມ່ນເຈົ້າ. ອັນນີ້ນີ້ໃສ່ຂະໜໍ່ ໃສ່ນ້ຳຕານເນາະ. ໃສ່ນ້ຳຕານ ໃສ່ແປ້ງນົວ ໃສ່ຊອສ ໃສ່ກາລິກ ແລ້ວກໍ ກາລິກ ກາລິກກໍ ເປັນກະທຽມ. ແມ່ນລະຄັບ. ໂອ້ຍ ຕອນນີ້ຈະເລີນຂົ້ວເຫັນກ້ອງແຈ້ງໜ້ອຍໜຶ່ງ. ຂົ້ວກະທຽມ ເປີດໃສ່ນ້ຳໜ້ອຍໜຶ່ງ ເພາະວ່າມັນແຫ້ງໂພດ. ນີ້ສູດມົ້ວເລີຍໄດ໋ນີ້. ມັນນະ ຜັກບໍ່ມີນ້ຳ. ຜັກບໍ່ມີນ້ຳ. ສູດມົ້ວຂົ້ວຜັກເຫຼືອ. ໂອ້ ເຟສບຸກບໍ່ຕ້ອງເຂົ້າເຢີ ເຂົ້າແລ້ວມັນນານ ຂ້າພະເຈົ້າ. ໂອ້ ຕັກອັນນີ້ ອັນນັ້ນເບິ່ງ ພໍເປັນພິທີແລ້ວກໍ ຕອນນີ້ເນາະ ຄືເຮົາພ້ອມເສີບ ເຮົາຕັກມາໃສ່ນີ້ ຕັກມັນຈະແລ້ວແລ້ວເນາະ ເຮົາ ແຕ່ງຫຼາຍກິນຫຼາຍ ແຕ່ງໜ້ອຍກິນໜ້ອຍ. ເຈ້ຕ້ອງກິນນຳກັນເດີ ຄັນບໍ່ກິນເນາະ. ທ້ອງຊິແຕກແລ້ວ. ໂອ້ ທ້ອງແຕກກໍຢ່າທ້ອງມັນ ເຮົາປາກເຮົາກິນ ບໍ່ສົນໃຈນຳທ້ອງ. ໂອ້ຍ ເຮັດແນວນັ້ນ ບໍ່ຢາກ ບໍ່ຢາກໄປ. ເອີ ນີ້ມັນມີຕາຢູ່ນີ້. ໂອ້ ຄືຈະບໍ່ເຫັນດອກກ້ອງເຮົານີ້. ບໍ່ຢາກໄປ. ຊິຍົກເອົາໃຫ້ໝົດເລີຍ. ບໍ່ໝົດ ບໍ່ຍອມໜີເດີມື້ນີ້ນີ້. ໂອ້ ຮຽບຮ້ອຍ. ເຈ້ ລອງຫັນມາເບິ່ງແດ່. ອັນນີ້ຊະນະ ອັນນັ້ນໃດ ຊະນະອີ່ຫຍັງກໍຕົ້ມໝີ່. ໂອ້ ຮຽບຮ້ອຍແລ້ວໂຕນັ້ນ. ດຽວເອົາໄປເບິ່ງ. ນີ້ໆ ຮຽບຮ້ອຍແລ້ວ. ພ້ອມເສີບ ສອງເມນູດ້ວຍກັນ. ດຽວໄປຍົກຈັ່ງໃດໄປ. ໂອ້ ຮຽບຮ້ອຍ. ຍົກອັນນີ້ໄປ. ໂອ້ ຢ້ານມັນຈະຕົກ. ຄັນມັນຕົກແລ້ວຕາຍຫ່າ. ແຕ່ງກິນຕາປິ່ນຕາຫຼອກ ສຸດທ້າຍແລ້ວມັນ ອາເທີ. ໂອເຄ ໂອ້ ມັນຮ້ອນ. ມັນບໍ່ຄືຄົນອື່ນເຈົ້າ. ຄົນອື່ນມັນຈະເປັນເຈົ້າແບບເຂົ້າສວຍ ເຂົ້າເຈົ້າແບບຄັກໆ ແລ້ວໂຕນີ້ນີ້ມັນເປັນເຂົ້າເລະໆໆ ຄືຈັ່ງຊີ້. ໂອ້ ມາຍກອດ ມັນເປັນເຂົ້າປຽກເຂົ້າລະ. ດຽວກິນຮ້ອນບໍ່ໄດ້ ເຮົາຕ້ອງຕັກ ແລ້ວກໍຕາກພັດລົມໄວ້ ແລ້ວມັນເຢັນແລ້ວຈັ່ງກິນ. ເອີ ມັນບໍ່ແມ່ນລຳບາກທຳມະດາເດ້. ໂອເຄ ນີ້ຂອງກິນເຮົາ ດ້ວຍຝີມືເຊຟກະທຳໃຫ້. ດຽວຈະໃຫ້ເບິ່ງໜ້າຂອງຂ້າພະເຈົ້າໜ້ອຍໜຶ່ງ ເພື່ອໃຫ້ຄົນຕື່ນຕົກໃຈ ແລ້ວຄ່ອຍປິດຄລິບເນາະ. ນີ້ ເສີບ ຕັກເຂົ້າ ຕາກພັດລົມຮຽບຮ້ອຍ ແລ້ວກໍມາຝອຍເນາະ. ຕອນນີ້ຄືພ້ອມກິນລະ. ນີ້ໆ ຜູ້ຢູ່ທາງຫຼັງກິນ. ດຽວຝອຍຢູ່ທາງໜ້າຈັກໜ້ອຍ ຫຼຽວໄປແລ້ວທາງຫຼັງມັນຈະບໍ່ເຫຼືອ. ມັນແຊບ. ແລ້ວເຮົາກໍຈະປິດຄລິບ. ເອີຍ ບໍ່ ເຮົາຈະຊິມ ເຂົ້າແລງກັນຕົວກະຊິ. ເອີ ເຮົາໄປກິນເຂົ້າກ່ອນເດີ. ມາ ຊວນເຈົ້າ. ເອີຍ ມັນຕ້ອງແມ່ນປັງນີ້ຫວາ. ໂອ້ ບໍ່ເຫັນໜ້າເຮົາສອງຄົນນີ້. ບໍ່ເອົາໜ້າ ເອົາໜ້າກ່ອນ. ດຽວເຮົາຈະມາຊິມເນາະວ່າມັນຊິມ ມັນເປັນຈັ່ງໃດ. ໂອ້ ດຽວໆ ມັນຕິດກັບອັນນີ້ລະ. ຍັງບໍ່ໄດ້ກິນ ມັນກໍເຜັດກ່ອນ ແລ້ວເຮັດຈັ່ງໃດ? ເຂົ້າຕິດໄມ້ຖູໝົດກ່ອນ. ເຢ້ ໄມ້ຖູຢ່າສູ່ຮັກເຂົ້າຫຼາຍ ເຂົ້າກໍຢ່າສູ່ຮັກໄມ້ຖູຫຼາຍ. ເອົາຈະຊິມອັນນີ້ກ່ອນ. ອັນນີ້ເປັນໂຕເປັນຕົນເລີຍ ເອີຍ ເປັນໂຕເປັນໂຕເລີຍ. ມັນຮ້ອນ ເຮົາຕ້ອງເປົ່ານະ ກິນຮ້ອນບໍ່ໄດ້. ເປົ່າໄວ້ນະ ມັນແບບ ຊຳໆ ໜ້ອຍໜຶ່ງ ຫວານໆ ໜ້ອຍໜຶ່ງ ນົວໆ ໜ້ອຍໜຶ່ງ ບໍ່ເຄັມ. ມື້ນີ້ໄດ້ຕັດຄຳວ່າເຄັມອອກໄປ. ໂອ້ ເລືອກຕິດເກົ້າແທ້ວ່າ. ເອົາໄມ້ຖູເອົາຊະ ດຽວເປີດ ຍົກອັນໃດມາກໍເຕັມແຕ່ເຂົ້າຕິດ. ຂໍລຽໄມ້ຖູກັນເດີ ບວກກັນເນາະ. ດຽວ ເມື່ອກີ້ກິນໄປແລ້ວ ລອງຊິມນ້ຳອີກ. ໃຫ້ມັນຢູ່ມາກິນ ສົດໆ ຮ້ອນໆ. ໂອ້ ຕາຍແລ້ວ ມັນຄືວ່າແຊບ ແຊບວ່າ. ໂອ້ ມື້ນີ້ນີ້ ຊິມເຮົາບໍ່ໄດ້ກະໂດດໄປຮອດປະຕູຫັ້ນນະ. ມື້ກ່ອນຫັ້ນເຮົາກິນກຸ້ງແຊ່ນ້ຳປາແລ້ວໄດ້ກະເດັນໄປຮອດພຸ້ນ. ມື້ນີ້ນີ້ທຳໃຈມາລະ ສຸດທ້າຍບໍ່ໄດ້ກະເດັນອີ່ຫຼີ. ໂອ້ ເສຍໃຈຈ້າ ເສຍໃຈຈ້າ. ຝີມືພັດທະນາແລ້ວ. ບໍ່ແມ່ນ ອັນນັ້ນບໍ່ເຄີຍເຮັດຈັກເທື່ອ. ແຕ່ວ່າເທື່ອທີສອງຈະແຊບຂຶ້ນອີກ ເທື່ອທີສາມໄປຂາຍໄດ້ເລີຍ. ຫຼາຍມາກມາຍ. ເຂົ້າສວຍ ພາສາໄທເຂົ້າສວຍ ພາສາລາວເຮົາເອີ້ນວ່າເຂົ້າເຈົ້າ ເຈົ້າຄ່ະ. ມັນຕ້ອງກິນ ບໍ່ແມ່ນພໍເປັນພິທີເລີຍ ກິນຈົນອີ່ມແລ້ວຈັ່ງ ລືມຊວນ ມາເດີໝົດທຸກຄົນ ທຸກຄູ່ທຸກຄົນ ບໍ່ວ່ານ້ອຍຫຼືໃຫຍ່ ມາກິນເຂົ້ານຳກັນ ມາກິນອັນນີ້ນຳກັນ. ສຸດຍອດເລີຍ. ໂອ້ ຜູ້ໃດຢາກກິນແລ້ວມາຢາມເດີ ດຽວຈະເຮັດໃຫ້ກິນ ດຽວຈະເຮັດໃຫ້ກິນໂດຍຝີມື. ເກັບກະທະໄມ້ ນານາບັດນາວ ຊີມກໍຊີມແລ້ວ ກິນກໍກິນແລ້ວ ແລ້ວເຮົາຈະປິດຄລິບຈາກຕົງນີ້ ນະພຽງຕອນນີ້ ນະບັດນາວເນາະ ບໍ່ແມ່ນນະພຽງຕອນນີ້ ນະບັດນາວ ມັນຈະໄດ້ຮູ້ສຶກແບບ ໂອເຄ ອິນເຕີໜ່ອຍ. ບາຍບາຍ. ຝາກຕິດຕາມ ກົດໄລ ເອີຍ ບໍ່ກົດແຊກໍໄດ້ ແຕ່ກົດໄລ ເອີຍ ບໍ່ແມ່ນກົດໄລ ກົດ Subscribe Subscribe ຕອນນີ້ຄືແບບຈະຮອດແລ້ວ 1,000 700 ປາຍແລ້ວເນາະ. ຕ້ອງຂອບອົກຂອບໃຈຜູ້ທີ່ສະໜັບສະໜູນຂ້າພະເຈົ້າເລື້ອຍໆມາ ຕ້ອງຂໍຂອບໃຈຈາກໃຈຈິງໆ ຈາກໃຈອີ່ຫຼີວ່າຊັ້ນ. ໂອເຄ ບາຍບາຍ.